ܫܠܡܐ ܘܚܒܝܒ̈ܐ ܡܝܩܪ̈ܐ ܦܪ̈ܓܢܐ ܪ̈ܚܝܡܐ. ܩܕ أغلب ܡܢܟܘ ܚܙܠܟܘ ܬܐ ܝܘܬܝܘܒ، ܡܚܬܠܢ ܢܘܟܬܐ ܩܕܡܝܐ ܣܬܡܘ، ܟܠܗ ܡܩܝܕܠܢ ܗܡ ܩܪܝܐ ܘܗܡ شرح ܩܘ ܗܐ ܢܘܟܬܐ ܕܬܪܝܢܘ، ܘܐܬܪܐ ܟܕ ܣܝܡܝܢܢ ܡܚܬܝܢܢ ܥܠ ܝܘܬܝܘܒ، ܘܐܝܢܐ ܩܠܝ ܐܢܐ ܥܝܡ̈ܐ ܕܒܪܝܬܐ ܟܠܗ ܟܡܦܪܓܝ ܥܠ ܟܬܒ̈ܢܝ، ܗܡ ܟܦܐ ܩܘܪܢ، ܗܡ ܟܦܐ ܝܠܦܝ ܒܒܘܬܣܬܐ ܘܫܪܚܣܬܐ. غالبا ܫܦܝܪܐ ܟܬܒܠܝ ܐܢܐ ܥܝܡ̈ܐ، ܘܐܢܐ ܟܕܥܘܬܘ، أغلب ܡܢ ܟܕܥܘܬܠܝ ܡܠܦܢܐ ܓܒܪܐܝܠ ܠܚܕܘ، ܟܘܝܢܐ ܒܝ ܥܕܬܐ ܕܡܪܝ ܝܥܩܘܒ ܕܣܪܘܓ ܕܢܫܩܕܐ، ܘܥܘܕܘ ܗܪ ܟܕܐ ܕܟܬܢܐ ܒܕܘܟܬܐ ܓܢܬܐ غالبا ܫܦܝܪܬܐ. ܘܗܢܐ ܐܘ ܓܫܪܐ غالبا ܫܦܝܪܐ ܝܘ، ܗܢܐ ܟܘܐ ܒܐܠܡܢܝܐ، ܕܡܝܢܐ ܐܘ ܗܪܓܐ ܚܐ. ܐܝܢܐ ܚܝܪܘܬܘ ܒܐܘ ܗܪܓܐ ܚܐ، ܐܝܢܐ ܩܠܝ ܟܒܚܘ ܡܨܝܬܘܬܘ، ܘܗܡ ܩܘܪܘܬܘ، ܗܡ ܫܪܚܘܬܘ. ܐܘ ܗܪܓܐ ܩܡܝܐ ܟܐܡܪ ܐܘܪܡ ܟܫܝܪܐ، ܝܥܢܝ ܐܘܪܡ ܐܫܡܗ ܕܥܠܝܡܐ ܝܘ، ܟܙܠܡ ܝܘ، ܡܝܠܗ ܐܘܪܡ غالبا ܟܫܝܪܐ، غالبا ܫܦܝܪܐ ܝܥܢܝ، ܝܠܦ، ܩܕܡܝܐ ܬܪܝܢܐ فصيح. ܝܠܦ، ܝܥܢܝ ܝܠܦ، ܐܘ ܩܕܡܝܐ، ܐܘ ܟܬܒܐ ܩܕܡܝܐ، ܐܘ ܟܬܒܐ ܬܪܝܢܐ، ܕܬܪܬܐ ܝܥܢܝ، ܐܘ فصيح، ܝܥܢܝ فصيحܐ ܝܘ. ܐܘܪܡ ܛܠܝܐ ܟܫܝܪܐ، ܐܘܪܡ غالبا ܛܠܝܐ ܟܫܝܪܐ ܝܘ، ܝܠܦ ܫܦܝܪ ܟܬܒܐ ܩܕܡܝܐ، ܝܠܦ ܫܦܝܪܐ ܐܘ ܟܬܒܐ ܩܕܡܝܐ، ܘܣܠܝܩ ܠܣܕܪܐ ܬܪܝܢܐ. ܐܙܐ ܣܠܩ، ܝܥܢܝ ܕܪܓܐ ܐܚܪܢܐ، ܐܙܐ ܠܘ ܬܪܝܢܐ، ܝܥܢܝ ܠܘ ܟܬܒ̈ܢܐ. ܫܒܩ ܟܠ ܡܕܐ ܣܕܪܐ ܩܕܡܝܐ، ܛܪܝܠܗ ܡܐ ܟܠ ܡܕܐ، ܝܥܢܝ ܟܬܝܘ ܒܘ ܣܕܪܐ ܩܕܡܝܐ، ܘܗܘ ܗܘܫܘ ܝܘܬܒ ܣܕܪܐ ܬܪܝܢܐ، ܘܥܘܕܘ، ܗܡ ܥܘܕܘ ܟܠܐ ܝܬܝܒܘ ܒܘ ܣܕܪܐ ܕܬܪܝ، ܝܥܢܝ ܕܘ ܬܪܝܢܐ. ܐܘܪܡ فصيح ܒܣܕܪܢܐ، غالبا فصيحܐ ܝܘ ܒܘ ܣܕܪܢܐ، ܝܥܢܝ ܐܘܪܡ. ܢܝܚܐ ܐܘܪܡ ܛܠܝܐ، ܢܝܚܐ ܟܫܝܪܐ. ܝܥܢܝ ܢܝܚܐ ܐܘܪܡ ܘܢܝܚܐ ܛܠܝܐ ܟܫܝܪܐ. ܥܝܫܬ ܝܥܢܝ ܐܘܪܡ ܘܥܘܝܫ ܘܛܠܝܐ ܟܬܝܘ ܟܫܝܪܐ. ܙܐ ܥܘܕܘ ܕܡܝܢܐ ܢܩܝܬܐ ܐܘ ܗܪܓܐ ܕܬܪܝ، ܟܬܝܒܘ ܝܘܠܦܐ ܛܒܐ ܘܝܘܠܦܐ غالبا ܛܒܐ ܝܥܢܝ. ܗܪܓܐ ܝܘܕܥ ܢܩܕܐ ܟܕ. ܗܪܓܐ، ܟܕܥܘܬܘ ܗܪܓܐ ܝܥܢܝ ܕܪܣܬܢܐ، ܘܝܘܕܥ، ܟܘܕܥ ܘܢܩܕܐ ܝܥܢܝ ܡܕܐ نظيفة، ܘܟܕ ܐܝܢܐ ܩܐ ܝܥܢܝ. ܐܝܬܠܗ ܓܝܐ ܝܘܠܦܐ ܛܒܐ، ܓܝܐ غالبا ܝܘܠܦܐ ܛܒܐ، ܓܝܐ ܐܫܡܐ ܝܥܢܝ. ܝܘܠܦܐ ܛܒܐ غالبا ܛܒܐ. ܐܝܬܠܗ، ܟܬܠܗ، ܟܬܒ̈ܐ ܘܟܪܟܐ ܘܩܢܝܐ. ܟܬܠܗ ܟܬܒ̈ܐ ܘܕܦܬܪ̈ܐ ܝܥܢܝ ܘܩܠܡ̈ܐ. ܗܘ ܟܘܬܒ ܫܦܝܪ ܥܠ ܟܪܟܐ ܢܩܕܐ، ܗܝܐ غالبا ܟܘܬܒ ܫܦܝܪܐ ܥܠ ܐܘ دفتر نظيفة. ܟܠ ܣܦܪܐ ܝܘܬܒ ܥܠ ܟܘܪܣܝܐ ܘܩܘܪܐ. ܟܠ ܣܦܪܐ ܟܘܝܬܒ ܥܠ ܐܘ كرسي ܟܘܩܘܪܐ. ܐܘ ܟܘܬܒ ܗܪܓܐ ܕܝܠܗ، ܐܘ ܟܘܟܘܬܒ ܐܗܐ ܗܪܓܐ ܕܝܠܗ، ܝܥܢܝ ܐܗܐ ܕܪܣܐ ܕܝܠܗ. ܓܝܐ ܝܘܕܥ ܗܪܓܐ ܕܝܠܗ ܫܦܝܪ. ܘܓܝܐ، ܝܥܢܝ ܐܘ ܐܫܡܐ ܕܝܠܗ ܐܝܟ ܟܐܡܪ، غالبا ܟܘܕܥ ܗܪܓܐ ܕܝܠܗ ܫܦܝܪܐ. ܡܐ ܛܒ ܓܝܐ ܟܕ ܩܘܪܐ ܐܘ ܟܘܬܒ. ܡܩܐ ܛܒܐ ܝܘ، ܐܘ ܓܝܐ، ܝܥܢܝ ܐܘ ܥܠܝܡܢܐ، ܐܫܡܗ ܓܝܐ ܝܘ، ܐܝܢܐ ܩܕ ܟܘܩܘܪܐ ܐܘ ܟܘܟܘܬܒ. ܥܘܕܘ ܣܝܡܝܢ ܐܘ ܗܪܓܐ ܕܬܠܬܐ، ܚܒܝܒ̈ܐ ܡܝܩܪ̈ܐ، ܡܦܪܓܘ ܛܒܐ ܐܢܐ ܥܝܡ̈ܐ ܪ̈ܚܝܡܐ ܕܒܪܝܬܐ ܟܠܗ. ܓܢܬܐ ܪܒܬܐ، ܐܝ ܓܢܬܐ ܟܕܥܘܬܘ، ܗܬܐ ܬܪܟܐ ܥܘܕܘ ܓܢܬܐ، ܒܬܪ ܫܒܛܐ ܟܡܚܘܝܢܐ ܚܘܝܘ، ܬܪܟܐ ܟܝܬܘ ܓܢܬܐ، ܡܩܐ ܫܦܝܪܬܐ ܝܘ، ܐܢܐ ܟܐܡܪ ܓܢܬܐ ܪܒܬܐ، ܝܥܢܝ ܐܝ ܓܢܬܐ ܗܬܐ ܡܩܐ ܪܒܬܐ ܝܘ. ܚܘܪ، ܦܝܐ، ܩܘܝܡ، ܚܙܘܐ. ܚܘܪ، ܝܥܢܝ، ܟܐܡܪ ܚܘܪ، ܝܥܢܝ ܦܝܐ، ܟܬܝܘ لائق، ܡܕܐ ܫܦܝܪܐ، ܩܘܝܡ، ܟܘܩܘܝܡ، ܚܙܘܐ، ܝܥܢܝ ܐܘ ܚܙܘܐ، ܒܘ ܗܘܠܢܕܝ ܟܐܡܪ ܗܢܘ، ܝܥܢܝ schilderij. ܐܘ schilderij ܡܩܐ ܫܦܝܪܐ ܝܘ، ܐܕܝܐ ܬܪܟܐ ܕܐ ܡܩܐ ܒܣܝܡܐ ܚܙܘܢܐ. ܐܘ ܡܘ ܦܝܐ ܓܢܬܐ، ܐܘ ܡܩܐ ܫܦܝܪܬܐ ܝܘ ܐܝ ܓܢܬܬܐ. ܡܬܝ ܚܘܪ ܓܢܬܐ ܗܘܕܐ، ܡܬܝ ܟܚܘܪ، ܟܐܡܪ ܚܘܪ ܒܝ ܓܢܬܬܐ. ܐܝܬ ܒܘ ܣܓܝ ܘܪ̈ܕܐ ܘܗܒܒ̈ܐ، ܟܝܬܘ ܐܝܒܐ غالبا ܘܪ̈ܕܐ ܘܗܒܒ̈ܐ. ܘܐܝܬ ܒܘ ܐܘܦ ܐܝܠܢ̈ܐ ܪ̈ܡܐ، ܘܟܝܬܘ ܐܝܒܣܬܐ ܐܝܠܢ̈ܐ، ܝܥܢܝ ܕܘܡ̈ܐ غالبا ܪܒܐ، ܥܘܕܘ ܟܡܚܘܝܢܐ ܚܘܢܐ ܢܩܗܝܬܘ، ܚܒܝܒ̈ܐ ܐܘ ܐܢܐ ܥܝܡ̈ܐ ܪ̈ܚܝܡܐ. ܗܘ ܫܒܐ ܩܘܝܡ ܒܓܘ ܓܢܬܐ، ܟܠܐ ܐܘ ܫܒܐ ܟܘܩܘܝܡ ܓܘܐ ܕܝ ܓܢܬܐ، ܝܥܢܝ ܟܠܐ ܒܓܘܐ، ܘܗܘ ܩܘܛܦ ܘܪܕܐ ܣܘܡܩܐ، ܗܝܐ ܟܘܩܘܫܥ ܘܪܕܐ ܣܡܩܬܐ. ܐܘ ܡܘ ܫܦܝܪ ܚܙܘܐ ܕܓܢܬܐ ܕܝ، ܟܐܡܪ ܐܘ ܡܩܐ ܫܦܝܪܐ ܝܘ ܐܘ ܚܙܘܐ، ܐܘ ܫܦܪܐ ܕܝ ܓܢܬܬܐ. ܙܝܘܐ ܫܦܝܪܬܐ، ܐܫܡܗ ܕܝ ܟܟܟܐ ܐܫܡܗ ܙܝܘܐ ܝܘ، ܫܦܝܪܬܐ ܝܘ. ܫܢܬܐ، ܢܚܬܐ، ܟܢܫܐ، ܠܒܫܐ. ܫܢܬܐ ܟܕܥܘܬܘ ܚܕ ܓܕܡܐ ܚܝܬ ܐܫܡܗ ܫܢܬܐ ܝܘ، ܢܚܬܐ، ܓܘܠܐ ܝܥܢܝ، ܓܘܠܐ ܝܘ، ܟܢܫܐ ܟܘܟܢܫܐ، ܠܒܫܐ ܟܘܠܒܫܐ. ܙܝܘܐ ܒܪܬܐ ܫܦܝܪܬܐ، ܐܝ ܙܝܘܐ ܒܪܬܐ غالبا ܫܦܝܪܬܐ. ܟܕ ܒܨܦܪܐ ܩܘܝܡ ܡܢ ܫܢܬܐ، ܐܝܢܐ ܟܘܩܝܡ ܒܨܦܪܐ ܟܘܩܝܡ ܡܢ ܫܢܬܐ. ܘܟܘܟܢܫܐ ܐܪܥܐ ܕܒܝܬܐ ܫܦܝܪ، ܟܘܟܢܫܐ ܐܝ ܐܪܥܐ ܕܘ ܒܝܬܐ ܝܥܢܝ ܫܦܝܪܐ، ܘܟܝܢ ܠܒܫܐ ܢܚܬܐ ܢܩܕܐ، ܘܒܬܪ ܟܝܢ، ܝܥܢܝ ܒܬܪ ܟܘܠܒܫܐ ܓܘܠܐ نظيفة. ܡܢ ܒܘܬܪ ܕܫܬܝܘ ܟܘܣܐ ܕܚܠܒܘ، ܡܐ ܒܬܪ ܡܕ ܟܘ ܫܬܝܘ ܐܘ ܟܘܣܐ ܕܘ ܚܠܒܘ، ܘܟܘ ܫܩܠܘ ܟܬܒܘ ܡܢ ܣܡܕܘ ܟܘ ܡܝܕܘ، ܐܘ ܟܬܒܘ ܡܝ ܟܢܛܝܬܐ. ܘܝܬܒܘ ܩܕܡ ܛܒܠܝܬܘ ܩܪܝܘ، ܟܘ ܝܬܒܘ ܩܘܡ ܕܝ ܛܒܠܝܬܘ، ܟܘ ܩܪܝܘ. ܚܙܝ ܗܘ ܩܪܝܘ ܓܗܪܓܐ ܕܝ ܠܘ. ܚܙܝ ܟܠܐ ܟܘ ܩܪܝܘ ܐܕ ܕܪܣܬܝܬܐ. ܡܥܝ ܡܪܚܝܡܐ، ܩܕ ܡܘܠܕܝܠܟܘ ܥܘܕܘ ܣܡܠܢ ܗܘܪܓܘ ܕܐܢ ܐܪܒܥ، ܥܘܕܘ ܓܙܢ ܗܘܪܓܘ ܕܚܡܫܘ، ܕܡܟܡܠܝܢ ܗܪܟܕܐ. ܗܘܪܓܘ ܕܚܡܫܘ ܟܘ ܐܡܪ ܫܦܝܪܘܢܘ. ܫܦܝܪܘܢܘ، ܝܥܢܝ ܫܦܝܪܬܘܢܘ. ܕܗܒܘ، ܟܘ ܐܡܪ ܕܗܒܘ، ܕܗܒܘ ܝܘ. ܡܗܝܪܘ ܓܠܒܐ ܟܢܦ، ܝܥܢܝ ܒܗܘܠܢܕܝ ܟܘ ܐܡܪ ܠܗ، ܝܥܢܝ ܓܠܒܐ عقل، ܓܠܒܐ ܛܒܐ ܝܘ. ܪܒܝ ܟܘ ܐܡܪ ܟܘ ܐܡܘ ܪܝܕܝܣܬܐ، ܝܥܢܝ ܐܡܘ ܪܝܕܝ ܟܘ ܓܠܒܐ ܪܒܘ، ܝܥܢܝ ܫܦܝܪܘ، ܟܘ ܚܪܘܬ ܪܒܘ ܝܥܢܝ. ܩܕܡܘ. ܟܘ ܩܕܡܘ، ܝܥܢܝ ܟܘ ܡܩܕܡܘ، ܟܬܝܘ. ܫܡ ܫܦܝܪ، ܫܡ ܫܦܝܪܘܢܘ، ܟܘ ܫܦܝܪ، ܫܡ ܫܦܝܪܘܢܘ. ܫܐܘܫܐ ܐܫܡܝ ܫܦܝܪܘ ܝܘ، ܟܘ ܫܦܪܘܢܘ، ܗܕܝܐ ܒܘ ܫܦܪܘ. ܡܢ ܕܗܒܘ ܝܩܝܪܘܢܘ، ܡܘ ܕܗܒܘ، ܝܥܢܝ ܓܠܒܐ ܝܩܝܪܘܢܘ، ܝܥܢܝ ܒܩܝܡܬ ܠܝ ܟܘܝܘ. ܝܥܢܝ ܓܠܒܐ ܛܒܬܘ. ܐܘܦܢ ܒܣܕܪܘ ܒܣܝܪܘܢܘ، ܩܡܘ ܘܠܘ ܒܘ ܨܦܝܕܝ ܝܥܢܝ ܢܩܘܣܬܘܢܘ، ܒܪܡ ܕܝܢ ܣܓܝ ܡܗܝܪܘܢܘ، ܒܣ ܐܠܘ ܓܠܒܐ ܟܬܢܘ عقل، ܓܠܒܐ شاطر ܝܥܢܝ. ܗܘܠ ܒܝܬ ܣܦܪܘ ܩܕܡܘܢܘ، ܟܠܐ ܗܘܠ ܒܝܬ ܣܦܪܘ ܠܝ ܡܕܪܫܬܘ، ܟܘ ܩܕܡܘܢܘ ܝܥܢܝ ܟܙܝܢܘ، ܘܪܒܐ ܚܒܪܝ ܪܚܡܘܢܘ، ܠܐ ܪܒܝܕܝ، ܠܐ ܚܒܪܘܢܝܕܝ ܟܘ ܪܚܡܘܢܘ. ܚܘܪ ܒܝ ܕܘܟܢ ܩܘܝܡܘܢܘ، ܚܘܪ ܐܝ ܒܝ ܟܠܐ ܗܘܟܐ ܟܘ ܩܝܡܘܢܘ، ܘܠܘ ܗܘ ܛܘܦ ܫܦܝܪܘܢܘ، ܡܠܘ ܟܠܝ ܛܒܬܘܢܘ. ܠܘ ܗܘ ܛܘܦ، ܡܠܘ، ܟܘ ܐܡܪ ܡܠܘ ܟܠܝ ܛܒܬܘܢܘ، ܐܘ ܫܦܝܪܬܘܢܘ. ܗܢܘ ܟܬܠܗ ܓܠܒܐ ܠܚܢܣܬܐ ܫܦܝܪܘ، ܕܡܝܢܟܘ ܠܚܢܝܕܣܬܐ. ܫܦܝܪ ܫܡ ܫܦܝܪܘܢܘ، ܡܢ ܕܗܒܘ ܝܩܝܪܘܢܘ، ܐܘܦܢ ܒܣܕܪܘ ܒܣܝܪܘܢܘ، ܒܪܡ ܕܝܢ ܣܓܝ ܡܗܝܪܘܢܘ. ܗܘܠ ܒܝܬ ܣܦܪܘ ܩܕܡܘܢܘ، ܪܒܐ ܚܒܪܝ ܪܚܡܘܢܘ. ܚܘܪ ܒܝ ܕܘܟܢ ܩܘܝܡܘܢܘ، ܠܘ ܗܘ ܛܘܦ ܫܦܝܪܘܢܘ. ܗܢܘ ܠܚܢܝܕܐ ܡܢܥܡܝ ܡܪܚܝܡܐ، ܗܢ ܣܝܠܦܘ ܠܗ. ܓܙܢ ܠܗ ܗܘܪܓܘ ܕܢܫܬܘ، ܘܥܘܕܐ ܓܙܢ ܢܩܗܬܘ ܕܟܬܘ غير، حبيب ܪܚܝܡܐ. ܟܕ ܩܘܝܡܢܘ، ܟܘ ܐܡܪ ܐܝܢܐ ܩܕ ܟܘ ܩܘܝܡܢܘ. ܒܦܝ، ܟܘ ܐܡܪ ܦܘܬ، ܝܥܢܝ ܦܘܬܝ، ܪܘܫܡ، ܟܘ ܪܘܫܡܢܘ، ܡܛܝܒ، ܟܠܝ ܟܡܚܕܪܢܘ، ܨܘܝܒ، ܟܙܝܠ ܓܒܐ ܝܥܢܝ. ܟܕ ܡܢ ܫܢܬܘ ܩܘܝܡܢܘ، ܐܝܢܐ ܩܕ ܡܢ ܫܢܬܘ ܟܘ ܩܘܝܡܢܘ، ܨܠܝܒܘ ܒܦܝ ܪܘܫܡܢܘ، ܟܘ ܐܡܪ ܨܠܝܒܘ ܒܦܝ ܪܘܫܡܢܘ، ܝܥܢܝ ܟܘ ܕܘܪܢܘ ܨܠܝܒܘ ܠܦܘܬܝ. ܒܘܬܪ ܕܠܘܒܫܢܘ ܡܘܢܝ، ܒܬܪ ܡܕ ܟܘ ܠܘܒܫܢܘ ܐܕ ܓܘܠܝܕܝ، ܫܘܩܢܘ ܟܬܘܒܝ ܘܩܢܝ ܟܘ ܡܕܢܘ ܐ ܟܬܒܝܕܝ ܘܩܠܡܝܕܝ. ܩܕܡ ܛܒܠܝܬܘ ܝܘܬܒܢܘ، ܩܡܝ ܛܒܠܝܬܘ، ܩܡܝ طاولة، ܝܥܢܝ ܟܘ ܝܬܒܢܘ، ܩܘܪܢܘ ܐܘ ܟܘܬܒܢܘ، ܟܘ ܩܘܪܢܘ ܐܘ ܟܘ ܟܘܬܒܢܘ. ܟܕ ܟܠ ܡܕܐ ܡܛܝܒܢܘ، ܡܕ ܐܝܢܐ ܩܕ ܟܠ ܡܕܐ ܟܡܚܕܪܢܘ، ܠܘܬ ܒܝܬ ܣܦܪܘ ܨܘܝܒܢܘ، ܟܘ ܒܝܢܘ ܦܘܬܝ ܠܝ ܡܕܪܫܬܘ ܘܟܙܝܢܘ. ܨܘܝܒܢܘ، ܟܘ ܒܝܢܘ ܦܘܬܝ ܝܥܢܝ. ܨܘܝܒܢܘ ܠܘܬ ܒܝܬ ܣܦܪܘ، ܝܥܢܝ ܟܘ ܒܝܢܘ ܦܘܬܝ ܠܝ ܡܕܪܫܬܘ ܘܟܙܝܢܘ. ܡܥܝ ܡܪܚܝܡܐ، ܥܘܕܐ ܟܡܟܡܠܝܢ ܢܩܗܬܘ ܗܘܪܓܝܕܢ ܗܪܓܝܕܐ، ܓܙܢܘ ܠܗ ܗܘܪܓܘ ܕܫܒܥܘ، ܒܘ ܟܬܒܘ ܬܪܝܘܢܘ. ܐܘ ܗܘܪܓܘ ܟܘ ܐܡܪ ܡܢ ܓܙܘܢ ܦܝܪܐ، ܝܥܢܝ ܚܒܘܫܐ، ܦܪܬܩܢܐ، ܡܘܙܐ، ܟܠ ܡܕܐ. ܐ ܦܝܪܐ، ܟܠ ܙܒܢ، ܝܥܢܝ ܟܘ ܡܙܒܢ، ܪܘܚܒ ܟܘ ܪܘܚ، ܡܠܟ ܟܘ ܡܠܟ، ܙܘܒܢ ܟܘ ܙܘܒܢ. ܗܘ ܛܠܝܘ ܡܙܒܢ ܦܝܪܐ. ܟܘ ܐܡܪ ܟܠܐ ܐܘ ܛܠܝܘ، ܝܥܢܝ ܐܘ ܢܥܝܡܘ ܟܘ ܡܙܒܢ ܦܝܪܐ. ܟܠ ܨܦܪܘ ܪܘܚܒ ܚܡܘܪܘ، ܘܙܠ ܟܪܡܘ. ܟܠ ܨܦܪܘ ܟܘ ܪܘܚ ܥܠ ܚܡܘܪܝܕܗ، ܘܟܙܐ ܠܘ ܟܪܡܘ. ܙܘܒܢ ܥܢܒܐ، ܬܝܢܐ ܘܚܙܘܪܐ. ܟܘ ܙܘܒܢ ܥܢܒܐ ܘܬܝܢܐ ܘܚܒܘܫܐ. ܚܙܘܪܐ ܝܥܢܝ ܚܒܘܫܐ. ܗܘ ܗܘܫܘ ܗܘܦܟ ܡܢ ܟܪܡܘ، ܘܟܠܐ ܟܘ ܕܘܥܪ ܡܘ ܟܪܡܘ، ܣܘܡ ܥܠ ܚܡܘܪܘ ܣܠܘ ܕܦܝܪܐ، ܟܘ ܡܚܕ ܐܝ ܣܠܘ ܥܠ ܚܡܘܪܘ، ܗܘܟܐ ܕܦܝܪܐ ܝܥܢܝ، ܘܟܠܒܘ ܡܗܠܟ ܩܕܡ ܚܡܘܪܘ، ܘܟܠܒܘ ܟܘ ܡܗܠܟ ܩܘܡܐ ܕܘ ܚܡܘܪܘ. ܗܘ ܛܠܝܘ ܩܘܪܐ، ܟܠܐ ܐܘ ܢܥܝܡܘ ܟܘ ܩܘܪܐ، ܡܢ ܙܘܒܢ ܦܝܪܐ، ܡܢ ܓܙܘܢ ܦܝܪܐ.